କଥା ପଚରାମି ଗୋ ମାମୁ। ହଁ, ହଁ। ହଁ, ପଚର। ମୂଷା ହେଇଥିଲେ କାହ୍ନୁ ଶ୍ରୀପତି, ସର୍ପ ବିବର ପଶିଲ। ମୂଷା ହେଇଥିଲେ କାହ୍ନୁ ଶ୍ରୀପତି, ସର୍ପ ବିବର ପଶିଲ। ସର୍ପ ପୁଣି ତାକୁ ଭକ୍ଷଣ କରିଲା, ସର୍ପ ପୁଣି ତାକୁ ଭକ୍ଷଣ କରିଲା। ସର୍ପ ଗର୍ଭରେ ରହିଲେ ହେ ମୋହନ, ସର୍ପ ଗର୍ଭରେ ରହିଲେ। କୃଷ୍ଣ କୋନ ରହ, କାଁ ହେଲା ଗୋ? ସର୍ପ ଗର୍ଭରେ ରହିଲେ କୃଷ୍ଣ ବଏଲ। ହଁ। ହେଁ? ହଁ ଗୋ। କାଣା ହେଇଛେ? ଦିନେ କାହ୍ନୁ ଶ୍ରୀପତି ମୂଷା ହେଇକରି। ମୂଷା ହେଇକରି। ସାପ ଦୁଇକେ ଢୁକି ଗଲା ବୋଲଛ। ସାପ ଦୁଇକେ ଢୁକି ଗଲା। ସେ ଭିତରେ ସାପ ଥିଲା। ସାପ ଥିଲା। ସାପ ଦେଲା ଖାଇ। ସାପ ଦେଲା ଖାଇ ବୋଲଛ। କୃଷ୍ଣ ମହାପୁରୁଷ ମୂଷା ହେଇଛନ୍ କି ନାଇଁ? ମୂଷା ହେଇଛନ୍। ସାପର ପେଟ ଭିତରେ ରହିଲା। ସାପର ପେଟ ଭିତରେ ରହିଲା। କୃଷ୍ଣ କୋନ ଦେଖିଲା ବିନୋଦିନୀ, ସାରି ରୂପକୁ ଧଇଲେ। କୃଷ୍ଣ କୋନ ଦେଖିଲା ବିନୋଦିନୀ, ସାରି ରୂପକୁ ଧଇଲେ। ସଞ୍ଚାଣ ତାହାକୁ ମାରି ପକାଇଲା, ସଞ୍ଚାଣ ତାହାକୁ ମାରି ପକାଇଲା। ସଞ୍ଚାଣ ଗର୍ଭେ ରହିଲେ ହେ ମୋହନ, ସଞ୍ଚାଣ ଗର୍ଭେ ରହିଲେ। ମାମୁ ଗୋ। ହଁ। ଆଚ୍ଛା, କୃଷ୍ଣ ଯେତେବେଲେ ସର୍ପ ଗର୍ଭରେ ରହିଗଲେ। ସାପର ପେଟ ଭିତରେ ରହିଛନ୍। ହଁ। ଆଚ୍ଛା, ରାଧା କୃଷ୍ଣ କେତେବେଳେ ବାଇବୁଚ ହେଇ ଯାସନ୍। ନେ ଦେଖି କରି। ରାଧା କୃଷ୍ଣ କେଡ଼ା କଲେ, କେଡ଼ା କଲେ ବୋଲୁଛନ୍। ଏତେ ସମୟ କେ କାଣା ହେଇଛେ? କାଣା ହେଇଛେ? ଚିଲଟେ ଆସଲା। ହଁ। ଆର୍ ସେ ସାପ ଟପ କରି ବେଟିକି ଉଡ଼ାନ। ବେଟିକି ଉଡ଼ାନ। ବେଲେ? ଛଞ୍ଚାଣ ରୂପକୁ ଧଇଲେ, ହଁ। ଛଞ୍ଚାଣ ତାକୁ ଗିଲି ପକାଇଲା। ସେ କୃଷ୍ଣ ଫେର ସେ ଛଞ୍ଚାଣ ପେଟ ଭିତରେ ରହିଲା। ଫେର ଗା ରହିଗଲା। ହଁ। ରାଧା ରହିଗଲେ ବୋଲଛନ୍। କି ନି କହ? ହଁ, ତାପରେ କେନ୍ତା ହେଲା? ରାଧା କୃଷ୍ଣକୁ ନ ଦେଖି ଦୂତିକା କଦମ୍ବର ଭଲ ହେଲେ। ମନେ ଅଛେ। ରାଧା କୃଷ୍ଣକୁ ନ ଦେଖି ଦୂତିକା କଦମ୍ବର ଭଲ ହେଲେ। କାକ ପୁଣି ତାକୁ ଭକ୍ଷଣ କରିଲା, କାକ ପୁଣି ତାକୁ ଭକ୍ଷଣ କରିଲା। କାକ ଗର୍ଭରେ ରହିଲେ ହେ ମୋହନ, କାକ ଗର୍ଭରେ ରହିଲେ। ମାମୁ, ପିଲା ବୁଝଲେ କି ନି ଗୋ ଇଟା? ବୁଝି ପାରୁଛେ ଯେ। ରାଧା କୃଷ୍ଣକୁ ନେ ଦେଖିକରି, ହଁ। ଦୂତୀ କାଣା ହେଲେ? କଦମ୍ବର ଫଲ ହେଲେ। ହଁ, ହଁ। ହେଁ? ଦୂତୀ ବି ତ ତାଙ୍କର ସାଙ୍ଗ ଯେ। ସାଙ୍ଗ। ହଏ। ବୋଲେ ଇଟା କେନ୍ତା ହେଲା କହ ବୋଲଛନ୍। ହେଁ? ବୋଇଲେ ଏଟାକେ ଫେର୍ କିଏ ଖାଇଲା କେଁ? କାକ ପୁଣି ତାକୁ ଭକ୍ଷଣ କରିଲା। କୁଆ ଖାଇଦେଲା? କୁଆ ଖାଇଦେଲା। ଦୂତୀକେ? ଦୂତୀକେ। ବଡ଼ ସୀତା ଉଡ଼ କଥା ବୋ। ସବେ ପେଟ ଭିତରେ ରହିଲେ ବୋ। ସବେ ପେଟ ଭିତରେ ରହିଲେ ବୋଲଛ। କେନ୍ତା କରି ବାହାରଲ ବୋଲଛ? ଇଟା କେନ୍ତା କରି ବାହାରଲ ବୋଲଛ? ନାଇଁ, ନାଇଁ, ଭଲ୍ କଥାଟେ ପଚରେଇଛ। ଅତି ସୁନ୍ଦର ଭାବରେ ଦୂତୀ ପଚରେଇଛ। ଆଏ କି ନି କହ? ହେଲେ କେନ୍ କେନ୍ଟା ଇଟା କାଣା ଜାନିଛ? କାଣା ଗୋ ବାବୁ? ଦୂତୀ ଗୋ। ହଁ, ହଁ। ଆଗୋ ବ୍ରହ୍ମ ବଲି କରେ ବଲିବା ଯାହାକୁ ଯେ ମୂଷା ରୂପୀ ଅଟେ ସେହି। ଆର୍ କାଳ ବାୟୁ ପ୍ରାଣ ସର୍ପ ହୋଇ ଜାଣ ଗୋ ରଖିଛି ତାକୁ ଘୋଡ଼ାଇ। ରଖିଛି ତାକୁ ଘୋଡ଼ାଇ ଗୋ ଲାଲ ମାଲି ରେ, ରଖିଛି ତାକୁ ଘୋଡ଼ାଇ। ପାଏନ୍ ପୁନା ନାଇଁ ବରସେ ତ। ମନା କରିଦେଲୁ, ପଲାଲା। ହାଁ? ପଲାନ ଟିକେ ଟିକେ। ବଏଲେ ଆମେ ମୋର୍ ମାଇ ଠାନେ ଜହ ମୋର୍ ମନ ଅଛେ, ଏତ୍କା କର୍ମା ନ। ଭାଲ୍ ବରସି ଦେଲା ବଏଲେ ମହାନ ବରସି। ତ ତେଣୁ କରି ହଁ, ହଁ। ବ୍ରହ୍ମ ବୋଲି କରି ଯାହାକେ କହେସନ୍, ହଁ। ସେ ମୂଷା ରୂପୀ ଅଟେ। ହଁ। ସେ କାଲ ବାୟୁ ପ୍ରାଣ ସର୍ପ ହେ, ତାକେ ଘୋଡ଼ାଇ କରି ରଖିଛେ, ହଁ, ହଁ। ଢାପି କରି ରଖିଛେ। ହେଲେ ସେନ ରାଧା କାଣା ହେଲା ଜାନିଛ କାଁ? କାଣା ହେଲା ଗୋ ବାବୁ? ଆଗୋ ରାଧା ବୋଲି କରେ ବୋଲିବା ଯାହାକୁ ଯେ ଶରୀର ମଧ୍ୟରେ ସାରି। ସାରି ଗୋଟିକ ଯେ ଗେଲି ଯେ କଦମ୍ବ, କାଲ ଯେ ଯମୁନା ନଈ, କାଲ ଯେ ଯମୁନା ନଈ ଗୋ ସଜନେ, କାଲ ଯେ ଯମୁନା ନଈ। ଶରୀର ମଧ୍ୟରେ ହଁ। ରାଧା ହେଲେ ଯେ ସାରି। ହଁ। ସାରି ଗୋଟିକ ଯେ କେଲି ଯେ କଦମ୍ବ, କାଲ ଯେ ଯମୁନା ନଈ। ଇଟା ହେଲେ ଯେ ରାଧା। ତ ତାପରେ ଦୂତୀ କେନ୍ତା ହେଇଛନ୍ ଜାନିଛ କାଁ? କେନ୍ତା ଗୋ ବାବୁ? ଦୂତୀ ଗୋ। ହଁ, ହଁ। ରାଧା କୃଷ୍ଣକେ ନେ ଦେଖି କରି ଦୂତୀ କାଣା କଲେ? କଦମ୍ବର ଫଳ ହେଇଯାଇଛନ୍। କଦମ୍ବର ଫଳ ହେଲେ ବଏଲେ। ଏ କି ନି କହ? ବାବୁରେ, ଆଗୋ ରାଧା କୃଷ୍ଣକୁ ନ ଦେଖି ଦୂତିକା ଗୋ, ଦୁଃଖ ସୁଖ ଫଳ ସେହି। ଦୁଃଖ ସୁଖ ତାମାନେ ସେମାନେ ଫଲ୍ ହେ। ହଁ। କଦମ୍ବର ଫଲ୍ ନାଇଁ ସେ। ଆରେ ଦୂତୀ ବୋଲି କରେ ବୋଲିବା ଯାହାକୁ ଯେ ଦୁଃଖ ସୁଖ ଫଳ ସେହି। ରାଧା କୃଷ୍ଣ ଦୂତୀ ଅଲଗା ନୁହନ୍ତି ଗୋ, ସମସ୍ତେ ଅଛନ୍ତି ରହି। ଓ ଦୂତୀ। ହଁ। ହେଲା କାଁ ଗୋ? ମାମୁ, ହେଲା କାଁ ବୋଲଛନ୍ ଦେଖୁଛୁ? ଶୁନ ତ ପିଲା, ଦୁଇଟା ପଚରାଲେ ନ ମତେ। କିମ୍ପା ହେଲ ଜନ୍ମ ଗୋ, କହ ଗେହ୍ଲାରେ ଧନ ଶ୍ୟାମ ଘନ। ନାଇଁ, ନାଇଁ, ମୁଇଁ ବନ୍ଦୀ ଘରେ ଜନ୍ମ ହେଲି ଯେ ତମର କାଁ ଗଲା? କାଣା? ମୁଇଁ ବନ୍ଦୀ ଘରେ ଜନ୍ମ ହେବି କି ହସ୍ପିଟାଲ ନ ଜନ୍ମ ହେଲି କି ଯେନ ବି ଜନ୍ମ କିଛି ନାଇଁ ହେବି, କିଛି ନାଇଁ ହେ। ବୋଲେ ତମେ ଇଟା ନାଇଁ, ନାଇଁ, ଶିଖେଇଛନ୍, ମୁଇଁ ଜାନୁଛେଁ। ମତେ ନାଇଁ ଶିଖେ, ନେ ଗୋ ମାମୁ। ଆରେ ବନ୍ଦୀ ଘରେ କିମ୍ପା ହେଲ ଜନ୍ମ ଗୋ, କହ ଗେହ୍ଲାରେ ଧନ ଶ୍ୟାମ ଘନ, କାହା ଯୋଗୁ ପାଇଲ କଷଣ ଗୋ, କହ ଗେହ୍ଲାରେ ଧନ ଶ୍ୟାମ ଘନ। ତୁମେ ଜଗତର କରତା କହ ବନ୍ଦୀ ଘରର କଥା। ତୁମେ ଜଗତର କରତା କହ ବନ୍ଦୀ ଘରର କଥା, କହ ମତେ ରେ ଗେହ୍ଲା କହ ମତେ, କାହା ଯୋଗୁ ପାଇଲ କଷଣ ଗୋ, କହ ଗେହ୍ଲାରେ ଧନ ଶ୍ୟାମ ଘନ। ମାମୁ, ଇଟା ପରା କୃଷ୍ଣ ମହାପ୍ରଭୁ ଏ। ଏମାନେ ଚାହିଁଥିଲେ ଘରେ ଜନମ ହେଇ ପାରିଥିତେ କି ହସ୍ପିଟାଲରେ ବି ଜନମ ହେଇ ପାରିଥିତେ ଗୋ ମାମୁ। କି ଆଜିକାଲି ଦେଖୁଛୁ, ଗଲା ବେଲେ ଆମ୍ବୁଲାନ୍ସ ଥି ବି ହେଇଯାଉଛନ୍। ଆଜକାଲ ଗଲା ବେଲେ ଆମ୍ବୁଲାନ୍ସ ଭିତରେ ବି ଛୁଆ ଜନମ ହେଇଯାଉଛି। ଇ ପିଲା କ୍ୟା ପାପ କରିଥିଲେ ଯେ ବନ୍ଦୀ ଘରେ ଜନମ ହେଲେ, ହେଟା ଟିକେ ବୁଝାବେ ଗୋ ମାମୁଁ। ଭଗବାନ ହେଇକିରି। ହଁ। ଏନ୍ତା ହେ ଜାଗା ନି ମିଲା ଯେ ଜେଲ ଭିତରେ ଜନମ। ତୁମେ କ୍ୟା ପାପଟେ କରିଥିଲ ଯେ ହେଟା କହ। ବନ୍ଦୀ ଘରେ କାଁ ହେଲା ଯେ ଜନମ ହେଲ ଯେ? ଶ୍ୱଶୁର, ଜଣା ପଡବା ଆଜକା। ଆଜି ମୋର ପଲଟିଆ ଅଛୁ। ଆ ଦେଖ, ଏ ସବେ ବିଚାର ହେଇଛନ୍, ଇଟାକେ ପୁରା ଇଟା କରମୁ ବୋଲିକରି ଜାନଛ କେଁ? ଆଜକା? ହଁ। ଗାଁ ସାରା ପିଇବା, ପୁରା ପୁରି। ଇଟା ଯେ ମୋର ଦିଲୀପ ମାମୁଁ ଗଲେ ଆରୁ ପୁରା ଏନ୍ତା ସେନ୍ତା ବୋଲି ଶିଖେଇଛନ୍। ମୁଇଁ ପୁରା ମୁଇଁ କହେଲି ବୋଲେ। ଦେଖ ତ ଯେ। ତ ତେଣୁକରି ବାବୁରେ, ଇ କଥାବାର୍ତ୍ତା ଭଗବାନ କେନ ଜନ୍ମ ହେଲେ? ବନ୍ଦୀ ଘରେ ଜନ୍ମ ହେଲେ। ସତ୍ କଥା। କାହାର ଶାପ୍ୟରୁ ଜନ୍ମ ହେଲେ? ଆଏ କି ନି କହ? ଇ କଥାବାର୍ତ୍ତା କହେବାର୍ ଲାଗି ମୁଇଁ ତମକୁ ଡାକିଥିଲି ଭାଇ। ନାଇଁ, ନାଇଁ। ହଁ। ମତେ ଇହାଦେ ଯେନ୍ତା କହେଲ କି ନି, ହଁ। ତମକେ ମାଂସ ଭାତ ଦିନେ ତିନ୍ ଖଲି ଲେଖା ଘିଚବ ବୋଲି ଡାକିଛନ୍, ନାଇଁ କି ନି? ବାବୁରେ, ଆରେ କଥାରେ କହେସନ୍। କାଁ ବୋଲସନ୍? କାଁ ବୋଲସନ୍? ଆରେ ମୂର୍ଖର ଆଗରେ ବେଦର ବିଚାର, ଅନ୍ଧ କି ଦେଖେ ଦର୍ପଣ। ଆରେ କୁକୁର ଲୋଡ଼ୁଛି ହରି ଅନ୍ନ ଭୋଗ, କାକ କି ସୁମରିବ ରାମ। ଆଚ୍ଛା, ଆଚ୍ଛା। ମୂର୍ଖର ଆଗରେ ବେଦର ବିଚାର, ଅନ୍ଧ କି ଦେଖେ ଦର୍ପଣ। ଆଚ୍ଛା, ଆଚ୍ଛା। କୁକୁର ଲୋଡ଼ୁଛି ହରି ଅନ୍ନ ଭୋଗ, କାକ କି ସୁମରିବ ରାମ। ବାବୁରେ, ଗୁଟେ ମୁରୁଖ ଲୋକକେ ଯଦି ପୁରାଣ ଶାସ୍ତ୍ର ପଢ଼ାବୁ, ସେ ପଢ଼ବା? କେତେବେଲେ ବି ନାଇଁ। ଖାଲି ଫରତ ଫରତ କରି ଲେହେଟଉଥିବା, ଜାଣିଛ କି ନି? ଆର୍ ଅନ୍ଧକେ ଯଦି ଯାଇକରି ଦେଖାବ ବୋଇଲେ, ହଁ। ହଁ। ଅନ୍ଧକେ ଯାଇକରି ଦର୍ପଣ ଦେଖାବ ବୋଇଲେ, ସେନ କାଣା ହେବା ଜାଣିଛ? କାଣା ସୋର ହେବା? ଦର୍ପଣ ଦେଖିଲେ ପଛଆଡୁ ବି ଦେଖିଲେ ବି ଅଇନ ଦିଶୁଛେ ବୋଲବା। ହଏ, ହଏ। ହେତିର୍ କଥା ପଦେ କାଣା କହେମି ଜାଣିଛ କାଁ? କାଣା ଗୋ? ଏ ହାୟ ରେ, ହାୟ ରେ ମୋର ଗୋପପୁର ଢୁଡା ବେଙ୍ଗ। ଏ ମାମୁଁ, ତୋର ପିଲାକେ ଦବେଇ ରଖିଥା। ଏ, କାଣା ବେଗ ବେଗ ତୁଇ ଡେଗି ଆରେ ଉଚା ଡେଗା ହେଲେ ତୁଇ କେତେ ପଢ଼ିଛୁ ନେ ବୋଲବ। କାଁ? ଆରେ ଉଚା ଡେଗା ହେଲେ ତୁଇ ନେଇ ହଉନ ଡେଙ୍ଗ। ହାୟ ରେ, ହାୟ ରେ ମୋର କାଲି ପୁଇ ବଏଲର କୁକୁରା। ଦେଖ, ତୋର ପିଲା କେନ୍ତା ବାନୁଛେ ଦେଖ। ଆଗୋ, ହଁ। ମତେ ତ ଏତ୍କି ବାଉନୁଛ। ହଁ। ତୁମର ଅଧା ମାଇ କେଡ଼େ ସୁନ୍ଦରୀ ଅଛେ ଯେ ମତେ ଏତ୍କି ବାଉନୁଛ ଗୋ ତୁମେ? ମୋର୍ ମାଇର୍ କଥା କହୁଛ? ହଁ। ହେ ଲାଇଟ୍ ଲିଭେଇ ଦେଲେ ବି ଦଗ୍ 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 ଜଲସନ୍। ହଁ। ହଁ। କାହିଁ କାଞ୍ଚ କାହିଁ ମଣି। ହଁ। ହଁ। କାହିଁ କାଞ୍ଚ କାହିଁ ମଣି, ହଁ। କାହିଁ ଘୋଡ଼ା ମୁତ ପଇଡ଼ ପାଣି, ଗାଧସନ୍। କାହିଁ ପାୱାର ଟିଲର, କାହିଁ ଟ୍ରାକ୍ଟର, ହଁ। କାହିଁ ଏଏନଏମ ଦିଦି, କାହିଁ ଡାକ୍ତର ବେଲା। ହଏ। ହେଁ? ତମେ କାଁ ସୁନ୍ଦର ସୁନ୍ଦରୀ ଅଛ? ବୋଇଲେ ତାକର ରାଧା ମାଇ ଏତ୍କି ସୁନ୍ଦରୀଟା। ଘୁସ୍କି ଦାହାନା ପୁଟକି। ହାୟ ରେ ମୋର କାଲି ପୁଇ ବଏଲର କୁକୁରା। ହାୟ ରେ, ହାୟ ରେ ମୋର କାଲି ପୁଇ ବଏଲର କୁକୁରା। ଦେଶୀ ଗଞ୍ଜା ମୁଇଁ ରେ ଧନ, ଭାଙ୍ଗି ଦେମି ନ ପଞ୍ଜରା। ତୁମେ ଦେଶୀ ଗଞ୍ଜା ଏ। କାହାର ମାର୍କେଟ ଅଛେ ଜାଣିଛ? ତୁମେ ଦେଶୀ ଗଞ୍ଜା। କାହାର ମାର୍କେଟ ଅଛେ? ବଏଲର। ବଏଲର। ବଏଲର ମାର୍କେଟ ଅଛେ। ଦେଶୀ କୁକୁରା। ଦେଶୀ କେ କିଏ ନାଇଁ ଠଟାବାର। ଓ, ହେନ୍ତା କେଁ? ଯେନ ଯିବ ଖାଲି ବଏଲର, ବଏଲର। ଦୁକାନ କେ ଘିନି ଯିବ। ହଁ। ଖାଲି ବଏଲର, ଲିଅର କେ କିଏ ନାଇଁ ପଚରା। କଥା ନାଇଁ କହ, ରେଟ୍ ଦାମ ଯେନ୍ତା କରି ଅଧିକା ଅଛେ। ଦେଶୀ କେ କିଏ ପଚରାଛେ ଗୋ? ଆଗୋ। ହଁ। ବଏଲର ଘିନି ଯିବ ବୋଲେ 180 କି 120 କି 200 ଟଙ୍କା ବାଲେ ଥିବା। ଆର୍ ଯଧିର୍ ବି ଯିବ ଦେଶୀ ଠାନକେ। ହଁ, ଦେଶୀ କେ କିଏ ଖାଉଛେ ଯେ? 350 କି 400 ବୋଲବେ। ଦେଶୀ କେ କିଏ ନାଇଁ ଠଟାବା? କେଡ଼କିଟା ପଟେ ହେଇଥିବା ପଛେ। ହେଲେ ଆମର କଲଙ୍ଗାପାଲିର ପିଲାମାନେ କାଁ ବୋଲଛନ୍ ଜାଣିଛ? କାଁ ବୋଲଛନ୍? ଦେଶୀ ଗଞ୍ଜା ମୁଇଁ ରେ ଧନ, ଭାଙ୍ଗି ଦେମି ନ ପଞ୍ଜରା। ଦେଶୀ ଗଞ୍ଜା ମୁଇଁ ରେ ଧନ, ଭାଙ୍ଗି ଦେମି ନ ପଞ୍ଜରା। ହାୟ ରେ, ହାୟ ରେ ମୋର କାଲି ପୁଇ ବଏଲର କୁକୁରା। ହାୟ ରେ, ହାୟ ରେ ମୋର କାଲି ପୁଇ ବଏଲର କୁକୁରା। ଛଅଟା ଚକରି ନଅଟା ବରା। ଛଅଟା ଚକରି ନଅଟା ବରା, ଚାଲ ବୁଲି ଯିବା ସୁଲକି ପରା। ହଏ, ହଏ। ସୁଲକି ପଡ଼ମା ଭେ। ପଡୁଥା ରେ, ପଡୁଥା ରେ। ସୁଲକି ପଡ଼ମା ଭେ। ନେ ପଡୁ ଆମେ। ଫେର୍ ରହି। ଦେଇଦେଲେ ଆର୍ କଥା ମାନେ। ପଶୁ ଡାକ୍ତରଖାନାକେ ନେମୁ ଗୋ ତତେ ସକାଲେ। ଆ ଦେଖ, ହଏ। 20 ଟଙ୍କା ଦେଇଦେଲେ, କଥାବାର୍ତ୍ତା ଗୁଟା ତ ଶିଖେଇ ଦେଲେ। ହଁ। ମତେ ପରେ ଡରାବ। କିଏ ମତେ ଶିଖାତା? ମତେ ନାଇଁ ଶିଖେ କିଏ? ଦେଖ, ଶୁଣୁଥ, ଯେନ୍ଟା ପଚରେଇଥିଲ। କାଁ ବୋଲଛି ପିଲା? ହଁ, ହଁ। ତ କାଣା ହେଇଛେ ଜାଣିଛୁ କାଁ ପିଲା? ଆଚ୍ଛା। ମନ ଧ୍ୟାନ ଦେଇକରି ଶୁଣ, କୃଷ୍ଣ ଭଗବାନ ବନ୍ଦୀ ଗୃହରେ କାଁ ହେଲେ, ଜନ୍ମ ହେଲେ ଯେ। ହଁ, ଯେନ୍ଟା ପଚରେଛେ ହେଟା କହ, ଆର୍ ମତେ ବାନା ବନି ଦିନେ କେତୁ ବ୍ରହ୍ମା ହୋଇ ମହାମନା ଗୋ, ଭାର୍ଯ୍ୟା ପାଖେ ଗଲେ ବନା। ଆର୍ କୁଶ କାଟି ମୁନି ଯତନେ ରଖିଲେ, କପିଳା କଲା ଭକ୍ଷଣ ଋଷି ଦକ୍ଷିଣ, ମାର ମାରି କଲେ ବନ୍ଧନ। ଦିନେ କେତୁ ବ୍ରହ୍ମା ହୋଇ ମହାମନା ଗୋ, ଭାର୍ଯ୍ୟା ପାଖେ ଗଲେ ବନ। କୁଶ କାଟି ମୁନି ଯତନେ ରଖିଲେ, କପିଳା କଲା ଭକ୍ଷଣ ଋଷି ଦକ୍ଷିଣ, ମାର ମାରି କଲେ ବନ୍ଧନ। ଜ୍ୟୋତି ଗୋ। ହଁ, ହଁ। ହେ ତଣ୍ଟି ବସିଥିଲେ ବି ସବୁ କହୁଛେ, ଶୁଣୁଥ। ହଁ। କେତୁକା ବ୍ରହ୍ମା ବୋଲି ଜଣେ ଥିଲେ, ହଁ। ଭାରିଯା ନିମନ୍ତେ ବଣକେ ଯାଇଥିଲେ। ହଁ। ତ ସେନ ଯାଇକରି ଯେତେବେଲେ କାଣା କରିଛନ୍? କାଁ କରିଛନ୍? ଅତି ଯତ୍ନ ପ୍ରକାରରେ କୁଶ ବିଡ଼ାକେ କାଟି କରି ଶୁଖେଇଛନ୍। ହଁ। ଯେତେବେଲେ ଶୁଖେଇଛନ୍, ସୁରଭିର ଝିଅ କପିଳା ଗାଈ ଆସଲା, କାଣା କଲା ଜାଣିଛ? କାଣା କଲା ଗୋ? ସେ, ହଁ। କୋଷ ବିଡ଼ା ବେଲେ କାଣା ଯେ ମୁଇଁ ସୋର୍ ନାଇଁ ପାଇବାର୍। କୁଶ ବେଲେ ନି ଜାନବା? ଲଟା। ଲଟା ରେ? ଲଟା, କୁଶ ବିଡ଼ା ବେଲେ ଲଟାକେ ଖାଇ ଦେଇଥିଲେ। କାଁ ଲଟା ଗୋ? କାଁ ଲଟା? ହଏ। ଧୋବ୍ ଲଟାକେ ଖାଇଥିଲେ। ଧୋବ୍ ଲଟା ନାଇଁ ହେଇଥିବା। କାଁ ଲଟା ସେ? ଦେଖ ସୋର୍ କର କାଣା ଯେ। ନାଇଁ, ନାଇଁ, ଧୋବ୍ ଲଟା ହେ। ହାଁ? ହେ ଯେନ୍ଟା କହୁଛ ତମେ ହେଟା ନାଇଁ ସେ। ନାଇଁ ସେ? ନାଇଁ ସେ। ହେ? ହଁ। ଇ ବାହ୍ମଣ ମାନେ ଆଙ୍ଗ୍ଠି ଥି ଯେନ୍ ଲଗା ହେଟା ଧୋବ୍ ଲଟା ହେଟା? କାଁ ଲଟା ବସନ୍ ସେ? ହେଁ? କୁଶ ହେ? ହଁ। କାଣା? ହଁ। କୁଶ ବଲସନ୍ ହେଟା। ହଁ, ହଏ। ବୋଲେ ଧୋବ୍ ଲଟା, କୁଶ ନି ବଲବାର୍ କେଁ? କୁଶ ଲଟା। କାଣା ସେ? କୁଶ ଲଟା ବୋଲଛ। ହେଟା ଅଲଗା ପୁରାଣରେ ହେନ୍ତା ଲେଖା ହେଇଛେ। ବାକି ଇ ପୁରାଣରେ ଫେର୍ ଅଲଗା ଲେଖା ହେଇଛେ। ହଁ, ହଁ। ତ ତେଣୁକରି ବାବୁରେ, ଯେତେବେଲେ କୁଶ ବିଡ଼ାକେ ଖାଇ ଦେଇଛନ୍, ସେନ କାଣା ଅଛେ ଜାଣିଛ କାଁ ପିଲା? କାଣା ଅଛେ? ସେନ ତାମାନେ ଋଷି ଦେଖିଦେଲେ, ହଁ। ପିଟି ମାରିକରି ତାକେ ବନ୍ଧନ କରି କରିଦେଲେ। ବୋଇଲେ ସେ ଦାମୁର ଛୁଆ। ସେ ଦାମୁର ଛୁଆକେ। ମାନେ ସେ ଲଟାକେ ଖାଇଦେଲା ଯେହେତୁ, ହଁ। ବୋଇଲେ ସେ ଋଷି କାଣା କଲେ? ସେ ଋଷି ତାମାନେ ବାନ୍ଧି କରି ରଖିଛନ୍। ବାନ୍ଧି କରି ସେ ଛୁଆକେ ପିଟିଲେ। ବାନ୍ଧି କରି ପିଟି ମାରି କରି ରଖିଛନ୍। ଆଚ୍ଛା, ଆଚ୍ଛା। ଯେତେବେଲେ ରଖିଛନ୍, ହଁ, ହଁ। ସେ ସମୟରେ କାଣା ହେଲା? କାଣା ହେଇଛେ? ଆଗୋ ଖୋଜି ଖୋଜି ଆସେ ସୁରଭି ପ୍ରବେଶି ଗୋ, ଦେଖି କପିଳା ବନ୍ଧନ। ଖୋଜି ଖୋଜି ଆସେ ସୁରଭି ପ୍ରବେଶି ଗୋ, ଦେଖି କପିଳା ବନ୍ଧନ। କାକୁସ୍ଥ ହୋଇଣ ଅଭିଶାପ ଦେଲେ, କେତୁ ବ୍ରହ୍ମା ଗୁଣ ଚାହଁ ଆନନ୍ଦ, ଦ୍ୱାପରେ ଜନ୍ମିବ ପୁନ। ସେନ କାଣା ହେଲା ଜାଣିଛ? କାଣା ହେଇଛେ? ସେ ଯେତେବେଳେ କୁଶ ବିଡ଼ାକେ ତ ଖାଇ ଦେଇଛନ୍, ହଁ, ହଁ। ଖୋଜି ଖୋଜି କରି ତାଙ୍କର ମାତା ଆସଲା କିଏ? ସୁରଭି। ସୁରଭି ଗାଈ ଆସଲା। ଆଚ୍ଛା, ଆଚ୍ଛା। ଯେତେବେଳେ ସୁରଭି ଗାଈ ଆସିଛେ, ହଁ, ହଁ। ଦେଖିଦେଲା, ଆର୍ କେତୁକା ବ୍ରହ୍ମାକେ କାଁ ବଏଲା? ଇ ଛୋଟ ଛୁଆ ଗୁଟେ ଦାମୁର ପଟେ ଖାଇଦେଲା ବୋଲି କରି। ତାର ଖାଦ୍ୟ ହେ ସେଟା। ତାର ଖାଦ୍ୟ ହେ। ସେ ଖାଇଦେଲା ତ ବାନ୍ଧିକରି ପିଟୁଛ ତୁମେ। ଭକ୍ଷଣ କରିଦେଲା ବୋଲି ତାପରେ ପିଟି ଦେବ। ତୁମେ ଋଷିଟା ହେଇକରି। ଋଷିଟେ ହେଇକରି। ଆଚ୍ଛା, ଆଚ୍ଛା। ପିଟି ଦେବ ବୋଇଲେ କେନ୍ତା ହେବା ବୋଇଲା, ମୁଇଁ ଯାଅ ତମକୁ ମୁଇଁ ଶାପ୍ୟ ଦେଉଛେଁ ବୋଇଲା। ହେ ଋଷି। ହଁ। ଏ ଶାପ୍ୟରୁ ମୁଇଁ କିପରି ଭାବରେ ମୁକ୍ତ ପାଇବି? ବୋଇଲେ ତମେ ବି ଦୁତିଟା ବାହାରବ କେ? ନାଇଁ, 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 ଏଇଟା ବୁଝେଇ ଦିଅ ଟିକେ। ତ ତେଣୁ କରି ତମେ କହେଲ କାଁ ବୋଲି କରି, ମୁଇଁ କେନ୍ତାରୁ ମୁକ୍ତି ପାଇମି ବଏଲ। ହଁ, ହଁ, ହଁ। ତ ସେନ କାଁ ବଏଲେ ଭଗବାନ, ତମେ ତ ମାରିକରି ପିଟିକରି ବାନ୍ଧି ଦେଲ, ହେଲେ କେନ୍ତାରୁ ମୁକ୍ତି ପାଇମି ବଏଲ। ବୋଇଲେ ହଁ। ସେ ଋଷି କହୁଛନ୍ ଗୋମାତାକେ। ଗୋମାତାକେ। ହେ ଗୋମାତା, ହଁ। ମୁଇଁ କେନ୍ତା କରି ଶାପ୍ୟରୁ ମୁକ୍ତ ହେବି? ଶାପ୍ୟରୁ ମୁକ୍ତି ହେମି ବୋଇଲେ। ତ ଯେତେବେଲେ ଖୋଜି ଖୋଜି ଆସିକରି କହି ଦେଇଛନ୍, ସେନ କାଁ ବୋଇଲେ ଜାଣିଛ କାଁ? କାଁ ଗୋ? ଆଗୋ କପିଳାକୁ ଯେଉଁ କରିଲ ବନ୍ଧନ। ନାଇଁ, ନାଇଁ, ମୁକ୍ତି କଥା କହିଲ କାଏଁ? ଆଗୋ ବେନି କର ଯୋଡ଼େ ପାଦ ତଲେ ପଡ଼ି ଗୋ ଋଷି ଯେ ବିନତି କଲେ। ବେନି କର ଯୋଡ଼େ ପାଦ ତଲେ ପଡ଼ି ଗୋ ଋଷି ଯେ ବିନତି କଲେ। ସୁରଭି ବୋଇଲେ ଦେବକୀ ବସୁଦେବ, ପତି ପତ୍ନୀ ହେବ ହେଲେ ତୁମ୍ଭ କୁଲେ ଗୋ କୃଷ୍ଣ ଜନ୍ମିବ ସେ କାଲେ। ଇହାଦେ ତୋର ମୁକ୍ତ ନାଇନ। ସୁରଭି ଅଭିଶାପ ଦେଲେ, ଇହାଦେ ତୋର ମୁକ୍ତ ନାଇନ। ହେ ଦ୍ୱାପର ଯୁଗରେ ଯେନ୍ତା ଇ କପିଲାକେ ବାନ୍ଧି କରି ରଖିଛ, ହେନ୍ତା ତମକୁ କିଏ ବାନ୍ଧବା? ହଁ। ଦେବକୀ ଏବଂ ବସୁଦେବ। ଆଗୋ କପିଳାକୁ ଯେଉଁ କରିଲ ବନ୍ଧନ, କଂସ ତୁମକୁ କରିବ ବନ୍ଧନ। ଏ କଥା କେବେ ନ ହୋଇବ ଆନ ଗୋ ଭାଷେ ଜୟ ଦେବହୀନ। ସଜନୀ ଗୋ, ଇଟା ହରିବଂଶରେ ପ୍ରମାଣ। ଇଟା ହରିବଂଶକେ ଯିବ, ତାପରେ ସେଠାନେ ପାଇବ ଇଟା। ବୋଲେ ହେଲା କାଇଁ ଗୋ ଦୂତୀ? ମାମୁଁ, ପିଲା କହେବାଟା କହେଲେ ଗୋ। ଯେ ତାହେଲେ ଯ। କାଣା? ଯ। ଯିମି? ହଁ। ବିଶ୍ୱାସ ନାଇଁ ଲାଗବାର ତେ। ମତେ ବିଶ୍ୱାସ ନାଇଁ ଲାଗବା? ନାଇଁ ବିଶ୍ୱାସ ଲାଗବା। ତମେ ଯେନ୍ତା ମତେ ବିଶ୍ୱାସ ନାଇଁ କଲ, ମୁଇଁ ବି ତମକୁ ବିଶ୍ୱାସ ନାଇଁ କରବା। ତୁମେ ବି ବିଶ୍ୱାସ ନାଇଁ କରବା? ହଁ। ଆଗୋ ମାମୁଁ, ଇ ପିଲାକେ ମତେ ଡର ଲାଗୁଛେ ତାଲ ଗୋ। ପିଲାକେ।